ଅନିତ୍ୟ ସଂସାର ମାୟା ଖେଳ ଘର, କେହି ନୁହଇ କାହାର। ଆର୍ ପାପ ପୁଣ୍ୟ କିଛି ବିଚାର ନ କରି, ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ଏ ମାୟା ସଂସାର କେ ନୁହେଁ କାହାର, ଏ ଭେଖେଇ କେତେ ଦିନ ଜିଇଁଥିବୁ। କାଁ ହେମେ ମଇନା ଗୋ? 10ଟାର ମା ହେଲା ବି ହେନ୍ତା ଥପା କୁଟି ବେଇ ଦିଶୁଥିମି। ତୁଳସୀରାମେ ତୁଳସୀ ଦାସରେ ପ୍ରମାଣ ଦେଇଛନ୍। କାଁ ବୋଲି? ରାମ भयो ଭୈୟା ଶ୍ୟାମ भयो। ହଁ। सकल पाप तुम्हारी हृदय त्यजो। कोटि ଯଜ୍ଞ କର, କୋଟି ତୀର୍ଥ କର, ବେକାର ରାମ ନାମ କେ ହୃଦୟ ଧରୋ। ମଲା କାଲକେ ଭଗବାନର ନାମକେ ଜପବାର କଥା। କାଁ ହେଲା? ମଲା କାଲକେ ଇ ଭାଇ ଖାଇ, କେନର ପିଲା, କେନର ଟୁକେଲ, କାହନ 10 ଟଙ୍କା, କାହନ ଚଉଡ଼େ, କାହନ ମୁଗ୍ ଦୁରା କରି କୁଟୁମ ପୁଷୁଛେ। ବହୁ ସଉତେନ ଦେରେନ ଜେଠେନ ଭାଇ ବନାତେନ ଟୁଣେଇ ପେତେନ ଲଗା ଲୁତ୍ରି କୁଟେନ ମୁତ୍ରି ଚୁନ୍ନି ବାହୁ। ଇନ କଥା ସେନ କହୁ। ସୁରସୁତର ଭି ନାଇଁ ପାଏତା। ଆମର କାଏଁ ଗଲା? ହଇ। ଦୂତୀ ମୁଖେ ନ ମାଡ଼େ ଲାୟ, ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଡ଼େ ଲାୟ। ପଲାରେ ଅସତୀ କହୁ ତୁ ଅନୀତି, ପଲାରେ ଅସତୀ କହୁ ତୁ ଅନୀତି, ଭଣଜା ହେବେ ସେ ନନ୍ଦ ତନୟ। ଦୂତୀ ମୁଖେ ନ ମାଡ଼େ ଲାୟ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଡ଼େ ଲାୟ। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲିଲି। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲିଲି। 11ରେ ବଣ ଆଣନ୍ତେ ସଦନ, 11ରେ ବଣ ଆଣନ୍ତେ ସଦନ, ସେଠାରେ ଭେଟିଲି ରସିକ ରାଜ। ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଡ଼େ ଲାଜ। ମାମୁଁ, ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲିଲି। ଅଗସ୍ତିଙ୍କ ତାତ ହେଲା ଯେ କୁମ୍ଭ ଋଷି, ସାତ ତାତ ହେଲା ଯେ ସୂର୍ଯ୍ୟ, ସୂର୍ଯ୍ୟଙ୍କ ସୂତା ହେଲା ଯେ ଯମୁନା। ସେହି କୁମ୍ଭ ଘରେ ଯମୁନା କୂଲେ ମୁଇଁ ପ୍ରବେଶ ହେଲି। 11 ଯେ ହେଲା ମେଷ, ବୃଷ, ମିଥୁନ, କର୍କଟ, ତୁଳା, ବିଛା। ଏହିପରି 11 ନମ୍ବରରେ ପଡ଼୍ସି କୁମ୍ଭ ରାଶି। ସେହି କୁମ୍ଭରେ ମୁଁ ପାଣି ଧରିକିରି ଆସ୍ଲା ବେଲେ ଦେଖିଲି ଯେ ବାବୁ ଛୋଟ୍ଟେ ଥିଲେ, ଆଜି ଏତେ ବଡ଼ ହେଇଗଲେ। ଏ ମା, ସବୁଦିନ ଛୋଟ ଥିବେ। ସେ ବାବୁ ତ ବୋଧ ଖାଇଲା ଗଛ ଏନ୍ତା ବଢୁଛେ, ବେଙ୍ଗ ଖାଇକିରି ଡେଙ୍ଗ ହଉଛେ। ତମେ ଯେ ଗୁଟକି ଖେଲଲ ଆର୍ ପୁଟକି ହେଲ, ଆର୍ ତମର ନନୀ ଯେ ଖିରି ପିଇକିରି ଚିରି ହଉଥିଲା। ସତେ କାଁ? ତୋର ବୁଆ ହଉଛି। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିଲୋକ୍ୟକୁ ଜିଣି ଦିଶେ ତାର ତେଜ। ଯୁତି ମୁଖେ ନ ମାଣେ ଲାଜ, ଫେରି ଯା, ଫେରି ଯା କହୁଛି ଆଜ। ଯୁତି ମୁଖେ ନ ମାଣେ ଲାଜ। ମାମୁଁ, ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ଷଢ଼ ନୟନ ହେଲା ଯେ ଗାଏର୍ ଯୁଡ଼େ, ସେ ବାଛୁରୀର୍ ଯୁଡ଼େ, ସେ ବାବୁର୍ ଯୁଡ଼େ। ଏହିପରି ଛଅଟା ଆଖି ଗଲା। ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ମାମୁଁ, ଦଶ ଚରଣ ହେଲା ଯେ ଗାଏର୍ ଚାରିଟା ଗୋଡ଼, ସେ ବାଛୁରୀର୍ ଚାରିଟା ଗୋଡ଼, ସେ ବାବୁର୍ ଯୁଡ଼େ ଗୋଡ଼। ଏହିପରି ଦଶ ଚରଣ ଗଲା। ବେନି ଭୁଜ ମୁଖ ଚାରିଟି ବଦନ। ମାମୁଁ, ଗାଏର୍ ଗୁଟେ ମୁହଁ, ସେ ବାଛୁରୀର୍ ଗୁଟେ ମୁହଁ, ସେ ବାବୁର୍ ଗୁଟେ ମୁହଁ। ବେନି ଭୁଜ ବେଲେ ବାବୁର୍ ଦୁହି ହାତେ। ଯେତେବେଲେ ଗୁରସ୍ ଦୁହୁଥିସନ୍, ସେ ଠେକିକେ ଚେପେକରି ତାକର୍ ଗୁଡ଼େ, ସେ ଠେକିର୍ ଗୁଟେ ମୁହଁ। ସେ ଠେକିନୁ ଯେତେବେଲେ ଫେଣଟା ଉଛଲି କରି ତଲେ ପଡ଼ିଥିସି, ଇ ତିନି ପୁରକେ ଜିଣି କରି ସୁନ୍ଦର ଦେଖା ଯାଉଥିସି। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କହେବେ? ଏ ଭାଇ ଖେଅଲା ଜିଗନ ବିନ ସରମେନ ମୋର୍ ଘରକେ ନିଶା ରାତି ଲନଫନ କଥା ଧରି କରି ଆଇଛେ। ଅବନାକୁ ଧରିଛି ତୋର ଅମନା ନେ ହୁଅ ଏଥର। ଅବନାକୁ ଧରୁଛି ତୋର ଅମନା ନେ ହୁଅ ଏଥର। ଅବୋଧ ଜନକୁ ବଧ କରିବାକୁ, ଅବୋଧ ଜନକୁ ବଧ କରିବାକୁ, ଅଧମ ଜୟଦେବର ବିନୟ। ଦୂତୀ ମୁଖେ ନ ମାଣେ ଲାଜ, ଫେରି ଯା, ଫେରି ଯା କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ନା ଲୋ ନନୀ, ନା ଲୋ ମକର। ଅବନାକୁ ଧରୁଛି ତୋର, ଅମନା ନେ ହୁଅ ଏଥର। ଅବନା ବୋଇଲେ କି ବିନା ମାତ୍ରା। ମା, ମୁଇଁ ତୁମର ଚରଣ ଧରଛେଁ, ତମକୁ ଜୁହାର କରି କରି କହୁଛେଁ, ତୁମେ ଯନ, ସେ ବାବୁ ମତେ ମାଇଁ ବଲବେ, ଏନ୍ତା କଥା କାହିଁ କହେବେ? ମୁଲୁ ମୁଲୁ ନେଇ ଯାଉଁ। ତତେ କେନେ ସେ ପିଲା ମନ କରୁଛେ ମୁଲୁ ମୁଲୁ ନେଇ ଯାଉଁ। ମନ କଲେ କି ନାଇଁ କଲେ? ତତେ ତ ମୁଇଁ କାଁ କରମି, ହେ ବୁଢ଼ୀ ଗାଡ଼ିକେ ଆନମି ଆର୍ ମୁଇଁ ସେ ସାରା ସଜେଇ ସଜେଇ ମରମି। ଲଗେଇ ହେମି ବଏଲା। କିଛି ଅଭାବ ନାଇଁ ନ, ତମେ ସୁଖେ ଖାଇବ। ବିଲକୁଲ ନାଇଁ। ପିଲା 25 ଏକର ଜମିନ ଖାଲି ଚାଷ କରିଛେ ଏଇଥର, 25 ଏକର। ସତେ କେଁ? ଏକା ବସ୍ତେ ଧାନ ପାଇଛେ। ହେଟା ତୁମେ ଭୋଗ କରବ। ଏ ବା, ଘର ଦୁଆର କଥା ନାଇଁ କହ, ତିନ୍ ବିଲ୍ଡିଂ ବନେଇଛେ, ଘରେ ଲାଟ୍ରିନ୍ ଅଛେ, ବାଥରୁମ ଅଛେ, ତମେ ଘରୁ ଭଟାକେ ନାଇଁ ବାହାର। ହଗି ଦେବ, ଖାଇଦେବ, ହଗି ଦେବ, ଖାଇଦେବ। ତମେ ଘରୁ ଭଟାକେ। ଆହା, ତୁମେ ହଗି ଦେଲ, ଖାଇଦେଲ ରହିଛ। ହଁ, ହଁ, ବୋଲ ରେ। ଆମର ତ କେନାଲ ଏରିଆ ଜାନିଛ। ହଁ, ଆମରଟା ଏ ଖେଡ଼ିଆ ହେ। ହଁ, ବୋଲ ଗୋ ମା, ସୁଖେ ଖାଇବ ରେ, ଆମେ ତମ ଲାଗି ଘିଚି ହଉଛୁ ନା। ସତେ ନିଜ। ତାର ବିଲକୁଲ ନାଇଁ ବୋଲି ଯେ। ମାମୁ, ସୋନପୁର ଜିଲ୍ଲା ମୋର ନୂଆପଡ଼ା ଜିଲ୍ଲା ମେଡିସିନ କାମ ଦେଲା, କାଁ କରବୁ କହ? ହେଟା ରିଜେକ୍ଟ ମାଲ ଜଣା। ତାର ସେ ଅରିଜିନାଲ ବୋଲି ଆନିଥିଲି ଆଉ ରିଜେକ୍ଟ ବାହାରିଲା। ନି ଜଣା ପଡୁଛେ, ରିଜେକ୍ଟ ଅଛେ ଗୋ। ନି ଗଲେ କାଁ କରମା ନି କେ ମାମୁ? ନାଇଁ ବଏଲା ସରି କେ ବ୍ରହ୍ମା ସରି ନି ବୋଲ। ଆଗୋ ଦୂତୀ କା ବଇଲେ ଯାଉଛି ମୁହିଁ। ମୋର ବୋଲ ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମରୁହା ପର ଘିଚିବା ବୁଢ଼ା। ନାଲୁ ନନୀ। ହଁ। ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ହଁ। ତାକର ଘରନ ଛୁଆ ଯୁଡ଼େ ଅଛନ୍। ହଏ। ତାକର ଛୁଆ ଯେନ୍ଟା, ଆମର ଛୁଆ ସେଟା। ଆଏ ଯେ। ମିତା ମହାସାତ ଲୋକ, ତମର ଘରୁ ମେଲା ହାତେ ଗଲେ ଆମକେ ଲୋକ କାଁ ବୋଲବେ? ହଏ। ପିଠା ମଡ଼ା ଗୁଡ଼ା ଦୁ ବନେଇ ଦେମା ଯେ, ମାମୁ ଘରେ ଖଁରେ ବାଡ଼ି ଯାକ ନେଇ ଛାଡ଼ବେ। ହଏ।